ລ່າສຸດນາຍຈ້າງຈີນ ໄມ່ມີຄົນລາວທຳງານດ້ວຍ ຕ້ອງຈ່າຍເປັນເງິນບາດໄທ. ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ມື້ນີ້ພີ່ນ້ອງ ບ່າວຍອດຈະມາເລົ່າເຖິງເລື່ອງລາວປະສົບການເນາະ ຂອງນ້ອງຊາຍບ່າວຍອດພີ່ນ້ອງ ທີ່ໄດ້ມີໂອກາດເນາະ ທຳງານຢູ່ບໍລິສັດເນາະ ບໍລິສັດແຫ່ງໜຶ່ງ ບໍ່ຂໍເອີ່ຍຊື່ກັນແລ້ວກັນ ຢູ່ໃນບ້ານເກີດບ່າວຍອດແຫຼະເນາະ ເປັນບໍລິສັດກ່ຽວກັບລະເບີດຫີນເນາະພີ່ນ້ອງເນາະ ລະເບີດຫີນ. ປົກກະຕິຄືຈະໄດ້ຢູ່ທີ່ 4 ລ້ານ 5 ຫາ 5 ລ້ານເນາະ ເປັນພະນັກງານຢູ່ໝ່ອງນັ້ນຈະໄດ້ປະມານນັ້ນ. ແຕ່ຄືປັດຈຸບັນນີ້ເນາະ ຄົນລາວເນາະ ນິຍົມໃຊ້ເງິນບາດໄທ ກໍພາກັນລາອອກພີ່ນ້ອງ ພາກັນລາອອກເນາະ. ເງິນ 4 ລ້ານ 5 ພີ່ນ້ອງ ກໍປະມານ 7-8 ພັນເນາະ ປະມານນີ້ເນາະ ປະມານ 7,000 ກວ່າບາດ ກໍຖືວ່າເພິ່ນບໍ່ພໍຢູ່ພໍກິນເນາະ ເພິ່ນກໍລາອອກ ເປັນເງິນກີບເດ້ ເພາະວ່າຄົນລາວມັກໃຊ້ເງິນບາດເນາະ. ແລະ ນາຍຈ້າງຈີນຫົວໝໍພີ່ນ້ອງເນາະ ນາຍຈ້າງຈີນຫົວໝໍ ເພິ່ນປະກາດເນາະ ບ່າວຍອດບໍ່ໄດ້ເວົ້າລວມເບິດປະເທດນະ ເວົ້າລວມແຄ່ຢູ່ໃນເຂດບ້ານບ່າວຍອດເນາະ ເພິ່ນຈະຈ່າຍເປັນເງິນບາດໄທເນາະ ເພິ່ນຈະຈ່າຍເປັນເງິນບາດໄທພີ່ນ້ອງ. ເລີ່ມຕົ້ນເນາະ ເລີ່ມຕົ້ນວັນລະ 300 ບາດພີ່ນ້ອງເນາະ. ເພິ່ນແບບວ່າຫົວໝໍຫັ້ນນະເນາະ ນາຍຈ້າງຈີນ ເພາະວ່າຄົນໄທ ເພິ່ນຮູ້ວ່າຄົນລາວນີ້ຊອບໃຊ້ເງິນບາດໄທເນາະ ເພິ່ນກໍເລີຍຫົວໝໍວ່າຈະຈ້າງເປັນເງິນບາດໄທວັນລະ 300 ບາດເນາະ ຕົກເດືອນໜຶ່ງ 9,000 ບາດເນາະ 9,000 ບາດພີ່ນ້ອງ ກະຢູ່ທີ່ 5 ລ້ານປາຍເນາະ. ຖ້າຫາກວ່າເປັນເງິນກີບ ກະຈະເພີ່ມຂຶ້ນມາອີກເລເວວໜຶ່ງເນາະ ແຕ່ວ່າເພິ່ນຈະຈ່າຍເປັນເງິນບາດຢ່າງດຽວເນາະ. ນີ້ຄືມາດຕະການໃໝ່ຂອງເພິ່ນເນາະ ແລະ ບ່າວຍອດກໍບໍ່ຮູ້ນະວ່າຈະມີຄົນລາວເຂົ້າໄປທຳງານຢູ່ເພິ່ນຫຼາຍບໍ່ເນາະ. ແນ່ນອນວ່າຄົນໃນພື້ນທີ່ເນາະ ກໍຈະມີນັ້ນແຫຼະ ແຕ່ຖ້ານ້ອງຊາຍບ່າວຍອດຈະກັບໄປ ບ່າວຍອດບອກໄດ້ເລີຍວ່າ ໄມ່ຕ້ອງໄປນະ ທຳງານກັບນາຍຈ້າງຈີນນະ ທີ່ແບບວ່າ ເພາະວ່າໜຶ່ງເລີຍເງິນເດືອນເນາະ ໄດ້ກໍຈິງເນາະ ໄດ້ກໍຈິງ ຖ້າຫາກວ່າເປັນໄປຈິງນະ ໄປຕາມທີ່ແບບວ່າເພິ່ນວາງແຜນອອກມາໄດ້ກໍຈິງ ແຕ່ວ່າອາດຈະໄດ້ບໍ່ຕົງເນາະ. ບາງເດືອນຄື 2 ເດືອນເນາະ ກໍຈະຈ່າຍເດືອນໜຶ່ງແບບຊີ້ນະພີ່ນ້ອງເນາະ. ຄືຄົນລາວເຮັດງານຢູ່ລາວນີ້ກັບນາຍຈ້າງຈີນນີ້ ຈະແມ່ນວ່າຈະບໍ່ໄດ້ເປະເດ້ ສິ້ນເດືອນ ຄຸນຈະໄມ່ໄດ້ນະເນາະ ສິ້ນເດືອນ ກໍຄືສິ້ນເດືອນໜ້າຄຸນຈະໄດ້ຂອງເດືອນເກົ່າເນາະ ເດືອນທີ່ຄຸນທຳງານຢູ່ນີ້ຄືຍັງໄມ່ໄດ້ ຄືຈະແບບນີ້ຊະສ່ວນມາກເນາະ ທຳງານຢູ່ທາງຝັ່ງລາວ ແລະ ທຳງານກັບນາຍຈ້າງຈີນນີ້ ປົກກະຕິເພິ່ນກໍຈະຈ່າຍເປັນເງິນບາດເນາະ ຈ່າຍເປັນເງິນກີບເນາະພີ່ນ້ອງເນາະ. ແລະ ປັດຈຸບັນນີ້ຄືແບບວ່າ ຄ່ອນຂ້າງທີ່ຈະ ຄົນລາວບໍ່ຢາກເຮັດງານກັບເພິ່ນຫຼາຍນະ ເພິ່ນກໍຈະຈ່າຍເປັນເງິນບາດເນາະ ຫົວໝໍເດ້ພີ່ນ້ອງເອີຍ ຫົວໝໍເດ້. ແລະ ເຮັດໃຫ້ຄົນຈີນຄືຮູ້ເງິນບາດເນາະ. ແນ່ນອນຈີນນີ້ໄປທຸກປະເທດເນາະ ກໍຮູ້ເງິນທຸກສະກຸນເງິນນະເນາະ ຄົນຈີນນີ້. ປົກກະຕິຄືເງິນບາດນີ້ ຄົນຈີນນີ້ເພິ່ນຈະບໍ່ນັ້ນນິຍົມເດ້ ເພາະວ່າເປັນຫຍັງ ຄືແບບວ່າຖ້າມາຈ່າຍຄົນລາວເນາະ ເງິນບາດນີ້ມັນກໍຈະເພີ່ມຂຶ້ນ ເຕັ້ນລົງ ເຕັ້ນລົງເນາະ. ແຕ່ວ່າເງິນກີບນີ້ຄືຕາຍໂຕ ເຈົ້າຈະໄດ້ຈ່າຍ 4 ລ້ານ 5 ເນາະ 4 ລ້ານ 5 ແຕ່ວ່າຄືເປັນເງິນບາດນີ້ຄ່ອນຂ້າງທີ່ຈະແຂງຂຶ້ນ ແຂງຂຶ້ນເນາະພີ່ນ້ອງເນາະ. ຖ້າຫາກວ່າໄປແລກເປັນເງິນກີບມັນກໍຈະໄດ້ຫຼາຍເນາະ. ຈີນນີ້ຫົວໝໍນະພີ່ນ້ອງ ຈີນຫົວໝໍນະ. ແຕ່ວ່າປັດຈຸບັນນີ້ກໍຄືແບບວ່າຄົນລາວນີ້ບໍ່ຢາກເຮັດງານນຳເພິ່ນ ເພິ່ນກໍເລີຍແບບມີມາດຕະການໂຕນີ້ຂຶ້ນມາ ແບບວ່າຈະຈ່າຍເປັນເງິນບາດແລ້ວນະ ຄຸນຕ້ອງມາທຳງານກັບຜົມ ຜົມຈະຈ່າຍເປັນເງິນບາດເນາະ. ເປັນໂລງງານລະເບີດພູເຂົາເນາະ ເປັນໂລງງານໂມ້ຫີນ ຖ້າບ້ານພາສາບ່າວຍອດນະ ຄືອາດຈະສົ່ງຂ້າມໄປຕ່າງປະເທດເນາະ ຫວຽດນາມເນາະ. ແຕ່ວ່າບໍລິສັດໄທກໍມີເນາະ ບ້ານບ່າວຍອດ ຢູ່ບ້ານບ່າວຍອດນະ ເປັນບໍລິສັດຂອງຄົນໄທ ເຂົາກໍຈະໄດ້ແຕ່ເປັນເງິນບາດເນາະ. ຂັບລົດກໍຈະໄດ້ວັນລະ 500 ບາດເນາະ ສຳລັບຄົນທີ່ຂັບລົດບັນທຸກຫີນເນາະ. ແຕ່ມີແຄ່ບໍລິສັດສອງບໍລິສັດເທົ່ານັ້ນທີ່ຢູ່ໃນເຂດບ້ານບ່າວຍອດເນາະ ແຕ່ວ່າບໍລິສັດຈີນນີ້ຫຼາຍເນາະ ແຕ່ວ່າເພິ່ນຈະຈ່າຍເປັນເງິນບາດໄທເນາະ. ຈີນຫົວແຂງພີ່ນ້ອງເນາະ ຖືວ່າຈີນກັອບປີ້ເນາະ ກັອບປີ້ແມ້ກະທັ່ງການຈ່າຍເງິນເດືອນເນາະ. ຈີນກັອບປີ້ແມ້ກະທັ່ງການຈ່າຍເງິນເດືອນໃຫ້ຄົນລາວເນາະ. ອັນນີ້ບ່າວຍອດບໍ່ໄດ້ເວົ້າມົ້ວນະ ນີ້ຄືຢູ່ບ້ານເກີດຂອງບ່າວຍອດເນາະ ບ່າວຍອດບໍ່ໄດ້ເວົ້າທີ່ອື່ນນະ ຢູ່ໃນບ້ານເກີດຂອງບ່າວຍອດ ແບບວ່າເພິ່ນຈະຈ່າຍເປັນເງິນບາດໄທເນາະ. ຖາມວ່າເພິ່ນຈ່າຍ ຫາກະຈ່າຍບໍ່? ແຕ່ດົນແຕ່ນານກໍເພິ່ນກໍຈ່າຍແຕ່ເງິນບາດນະ ເພິ່ນກໍຈະເວົ້າແຕ່ເງິນບາດ ວັນລະ 300 400 ແບບຊີ້ນະພີ່ນ້ອງເນາະ. ແຕ່ມີຊ່ວງໜຶ່ງທີ່ເພິ່ນມາປ່ຽນເປັນເງິນກີບເນາະ ຈ່າຍເປັນເງິນກີບ ແລະ ປັດຈຸບັນນີ້ເນາະ ຄົນລາວກະຊອບເງິນບາດໄທເນາະ ຢາກໄດ້ເງິນບາດໄທ ກໍຄືແບບວ່າເພິ່ນກໍຈະຫັນມາຈ່າຍເປັນເງິນບາດໄທ ພີ່ນ້ອງເນາະ ເປັນເງິນບາດໄທ. ເຊິ່ງວ່າການຈ່າຍເງິນເນາະ ຈີນເຂົາຍັງມີໄອເດຍກັອບປີ້ເນາະ ພີ່ນ້ອງ ຖືວ່າກັອບປີ້ໄດ້ທຸກຮູບແບບຈິງໆເນາະ ຂະໜາດແຄ່ຈ່າຍເງິນເນາະ ຍັງກັອບປີ້ເໝືອນນາຍຈ້າງໄທ. ນາຍຈ້າງໄທເນາະ ເຂົາຈ່າຍເງິນບາດໄທນີ້ບໍ່ແມ່ນເລື່ອງແປກແມ່ນບໍ່ພີ່ນ້ອງ? ເປັນຕົ້ນສະບັບເນາະ ຄົນໄທເນາະ ໃຊ້ເງິນໄທ ຈ່າຍເງິນໄທ ໄມ່ໃຊ່ເລື່ອງແປກນະ. ແຕ່ຄົນຈີນພີ່ນ້ອງເນາະ ຈະຈ່າຍເປັນເງິນບາດໄທ ນີ້ຄືການກັອບປີ້ເນາະ. ປົກກະຕິເຮົາຊິໄດ້ຍິນເນາະພີ່ນ້ອງເນາະ ກັອບປີ້ລົດມໍໄຊເນາະ ກັອບປີ້ຂອງໃຊ້ໃນຄົວເຮືອນເນາະ ກັອບປີ້ປູນເນາະ ກັອບປີ້ວັດສະດຸສ້າງບ້ານ ແມ່ນຫຍັງຕ່າງໆ ບ່າວຈັດເຄີຍໄດ້ຍິນຫຼາຍນະ ສຳລັບຈີນເນາະ. ຄືຈີນນີ້ເຂົາຈະເນັ້ນກັອບປີ້ເນາະ ຢູ່ບ້ານບ່າວຍອດນີ້ ຈີນນີ້ຈະເນັ້ນກັອບປີ້ ເປັນຫຍັງ? ເພາະວ່າໜຶ່ງເລີຍ ຖ້າຈີນເອົາແບບວ່າອຸປະກອນທີ່ເປັນຂອງຈີນມານີ້ ຄົນລາວນີ້ຈະບໍ່ມີເງິນຊື້ເນາະ ເພາະມັນຄ່ອນຂ້າງລາຄາແພງນະ. ຂອງຈີນນີ້ ຖ້າເຂົາສ້າງ ເຂົາໃຊ້ພາຍໃນປະເທດເຂົາ ເຂົາຈະສ້າງຂອງດີເນາະ ມີຄຸນນະພາບ. ແຕ່ພໍເຂົາມາລາວເນາະ ເຂົາຮູ້ວ່າສັກກະຍະພາບຂອງຄົນລາວພີ່ນ້ອງ ໄມ່ສາມາດຕອບໂຈດກັບອຸປະກອນເນາະ ຫຼືວ່າສິ່ງທີ່ເຂົາຜະລິດຂຶ້ນມາເນາະ ຄ່ອນຂ້າງທີ່ຈະມີລາຄາແພງ ລາຄາສູງ ໄມ່ສາມາດທີ່ຈະ ຄົນລາວຈະສາມາດຊື້ໃຊ້ໄດ້ເນາະ. ຄົນລາວປົກກະຕິຄືຕົ້ນທຶນນ້ອຍຢູ່ແລ້ວ ເຂົາກໍເລີຍຄິດໄອເດຍນີ້ຂຶ້ນມາ ໄອເດຍກັອບປີ້ເນາະພີ່ນ້ອງ. ຂອງຈີນນີ້ຄື ຖ້າຂອງໄທ ຫຼືວ່າຂອງຕ່າງປະເທດມາທີໄລເນາະ ສິ່ງແລກຄືຈີນທີ່ເຂົາຈະມີນັ້ນກໍຄືເລື່ອງຂອງການລອກລຽນ ຫຼືວ່າກັອບປີ້ເນາະ. ຄຸນທຳໄດ້ ຜົມທຳໄດ້ ແຕ່ຄຸນນະພາບ ຜົມໄມ່ພູດເຖິງນະ ແຕ່ວ່າຜົມຈະທຳໃຫ້ເໝືອນຄຸນເນາະ ໃຫ້ອອກມາໃຫ້ຄົນລາວນີ້ໃຊ້ແບບວ່າກັອບປີ້ແບບນີ້ເນາະ ພີ່ນ້ອງເນາະ. ກໍຈະປະມານນີ້ພີ່ນ້ອງ ຄືຈັ່ງເລື່ອງລາວໜຶ່ງເນາະ ທີ່ເກີດຂຶ້ນເນາະ ກັບຄອບຄົວບ່າວຍອດ ທີ່ແບບວ່າເຄີຍທຳງານກັບນາຍຈ້າງຈີນເນາະ ຫຼັງຈາກທີ່ປົກກະຕິເນາະ ກໍຈ່າຍເປັນເງິນກີບ ແລະ ລ່າສຸດຈະຈ່າຍເປັນເງິນບາດໄທເນາະ. ຈີນກັອບປີ້ເກັ່ງມາກພີ່ນ້ອງ ຈີນກັອບປີ້ເກັ່ງມາກເນາະ. ສຳລັບຜູ້ໃດທີ່ຄິດເຫັນແບບໃດກໍຄອມເມັນໃຕ້ຄອມເມັນເບິ່ງເນາະ ບ່າວຍອດຈະໄປອ່ານແລ້ວກໍຕອບທຸກຄອມເມັນເນາະ. ສຳລັບຄລິບນີ້ບ່າວຍອດກໍຂອບຄຸນບຸນຂອບຄຸນເນາະ ພີ່ໆຄົນໄທທີ່ເຂົ້າມາຕິດຕາມ ແລະ ຮັບຊົມຊ່ອງບ່າວຍອດເນາະ ແຮງງານລາວ Channel ພີ່ນ້ອງ. ສຳລັບຄລິບນີ້ບ່າວຍອດຊິຂໍລາພີ່ລານ້ອງໄປກ່ອນ ເບິດສູ່ຜູ້ສູ່ຄົນພີ່ນ້ອງ ຂໍໃຫ້ໂຊກໝານລ່ຳລວຍເນາະ. ສະຫວັດດີຄັບ.